ມາຍສູງພີ່ນ້ອງຜູ້ປັນແຮງສື່ຂ່າວຊຽນມີເດຍຂອງທາງແສງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 4 ເດືອນທັນວາ 11 2025 ນະຄະ. ບຸນດາໃນລາຍການຂ່າວຄາຕອນນີ້ນະຄະເນາະ, ຊຶກມານແຖມແຮງຊຶກເຂົ້າທີ່ໃນເວງຢວາງານ ກຳເລີກໍ ປູກ້າງ ແລະ ຄົນເມືອງຍາຄາແຮມກຳນັ້ນນະຄະ. ດຽວດັ່ງຂ່າວງາວລາຍໄດ້ສ້າງຊຶກມານຜູ້ກໍ່ການຮ້າຍເຂົາໃນເຊວກໍມາຝາກຕອນປັນພີ່ນ້ອງເຮົາກວ່ານະຄະ. ພໍເມື່ອຊຶກມານນະຄະເນາະ ໂທຊຶກເຂົ້າໃນເວງຢວາງານນະຄະເນາະ ຈຶ່ງໄດ້ປະຈານຢູ່ນັ້ນ ປູກ້າງ ແລະ ຄົນເມືອງ ຖືກຄົນອຳຮູ້ພາຍເຂົ້າມາຄາແຮມຕາຍນະຄະ. ໃນວັນທີ 28 ເດືອນທັນວາ 10 2025 ມີຊຸມອຳຮູ້ພາຍເຂົ້າໃນເວງ ເຂົ້າໃນວັນຈອກປີຊັບນະຄະເນາະ ເສຍແລະ ຢື້ປູແກ່ລຸງຕິນເວ ອາຍຸ 40 ປີ ແລະ ຫງີທຸດ ອາຍຸ 30 ປີປາຍ ຕາຍເຖິງທີ່ນະຄະ. ນາງຍິງໃນພື້ນທີ່ລາດກວ່າດັ່ງສື່ຂ່າວຜູ້ເຖົ້າເຂົາວ່າ ປູແກ່ ແລະ ຄົນວານກ້ອນໜຶ່ງຖືກຄາແຮມແທງເຂົາ ເປັນຊຸມໃດມາຄາແຮມອັນວ່ານັ້ນໄດ້ກໍຖືກກົດທັດຕ້ອງຖາມໄວ້ຢູ່ຄະ. ປູແກ່ ແລະ ຄົນວານອັນຖືກຍາຄາແຮມນັ້ນເປັນຄົນຈຳໃຈກັນດັ່ງຊຶກມານເຂົາ. ປູແກ່ກ້າງແກ່ໃກ້ຖືກຄາແຮມນາ ແລະ ໃຜກໍອຳເຄີຍເປັນປູກ້າງປູແກ່ເຍົານະຄະ. ວາຍເສ ປູກ້າງປູແກ່ເຂົາຍາຄາແຮມຕາຍເຍົາ ປະລິກຊຶກມານແຖມແຮງຊຶກເສຍແລະ ລຶບລ້ຳກົດທັດໃນພື້ນທີ່ຮາວແຮງນະຄະ. ເປັນນຳມືໃຜມາຄາແຮມຕາຍໃນອຳໄດ້ຮູ້ຈ້ຳແຕ່ຕໍ່ເສຍຕະ ຊຶກມານໃນຕາເທເຮັດໃຫ້ຄົນເມືອງຈັງຈຸ້ມລຸກພື້ນ ຕາຈຸ້ມລຸກພື້ນ ຕຽມໄລ່ຕັ້ງກ້ຳຈ່ອຍທີ່ຄົນເມືອງນັ້ນ ໝໍເຈົ້າລອກລາຍເຮັດສ້າງມາຕາເສ ກໍເปิ้ນນັ້ນແຫຼະ ເປັນໃຜຄາແຮມຍ້ອນສັງໃນໄປສັ່ງຢືນຢັນໄດ້ນະຄະ. ທີ່ເວງຢວາງານໃນນະຄະເນາະ ນອກເຫຼືອເສຊຶກມານໃນດັ່ງຈຸ້ມຊຶກປີດູຈິດປາໂອ PNO ເຍົາ ມີຈຸ້ມລຸກພື້ນຊຶກມານເໝືອນໜັງຈຸ້ມ PDF ໃນພື້ນທີ່ ແລະ ຊຶກທະນູ DSNDA ເຂົ້າຕົງໜຶ່ງປ້າໄວ້ນະຄະ. ເຫຼືອເສນັ້ນ ຈຸ້ມຊຶກທະນູ DSNDA ປືນເຜົາລາດວ່າ ໃນວັນທີ 30 ເດືອນທັນວາ 10 2025 ພ້ອມຊຶກມານຕໍ່ສົ່ງຕ່າງກິນໃນເອີງຢ້ານແນ່ນັ້ນ ຊຶກທະນູໂທຊຶກຫຼໍ່ຕຶກ ແລະ ພາຍຊຶກມານໄດ້ລູກຕາຍກວ່າສອງເກາະ ບາດເຈັບເກາະໜຶ່ງນະຄະ. ໃນວັນທີ 5 ເດືອນທັນວາ 10 2025 ໃນກໍຜູ້ກອນວານຕັບກຸງນະຄະເນາະ ອູປາມວຍ ອາຍຸ 45 ປີ ແລະ ຜູ້ເຂົ້າຈຸ້ມພາຍໂຫມລົມພື້ນທີ່ ອູມຽວກໍ ອາຍຸ 39 ປີນະຄະ ຍາຈຸ້ມອຳຮູ້ພາຍ ເອົາມີດແທງຄາແຮມຕາຍທີ່ປອກມຽວກົງ ໃນເວງຢວາງານເໝືອນກັນນະຄະ. ເໝືອນໃນກ້ວຍໜັງເກົ່ານະຄະ ໃນວັນທີ 26 ເດືອນທັນວາ 11 2025 ຍາມກາງຄ່ຳ 6 ໂມງນັ້ນ ປູກ້າງປູແກ່ວານພະຍາກີກົງນະຄະເນາະ ເວງຢວາງານ ຕຶກອຸບກັນຕັ້ງຄົນວານກ້ອນໜຶ່ງຢູ່ນັ້ນ ມີຜູ້ຊາຍອຳຮູ້ພາຍສອງເກາະເຂົ້າເຮືອນມາຢື້ຕາຍເຖິງທີ່ ຕັ້ງປູກ້າງປູແກ່ ແລະ ຄົນວານທັງສອງເກາະນະຄະ. ໂຈກາຊຶກມານຍຶດອານາຈຶ່ງເມືອງມາໃນນະຄະເນາະ ທີ່ເວງຢວາງານໃນ ປູກ້າງປູແກ່ ແລະ ຜູ້ກອນເອີງເຂົາ ກຳກຳຍາຄາແຮມຕາຍ. ບໍ່ປາບໍ່ກຳໃນແຕ່ມີຢູ່ຫ້າປອກເຍົານະຄະ ອຳຮູ້ວ່າເປັນໃຜຈຸ້ມໃດລົງມືຄາແຮມຕາຍ. ເງົາລາຍເຈົ້າໃນໃນໃຜກໍອຳຮັດເຮັດ ປູກ້າງປູແກ່ ແລະ ຜູ້ກອນເອີງ ຄົນເມືອງໃນພື້ນທີ່ລາດໃນນັ້ນເອງ. ອອກຄະ ໃນກໍເປັນຂ່າວງາວນະຄະເນາະ ວາຍເສຊຶກມານແຖມແຮງຊຶກເຂົ້າມາທີ່ເວງຢວາງານນະຄະ ແຖມມາກຳເລີກໍປູກ້າງປູແກ່ ຜູ້ໃຫຍ່ບ້ານເຂົາໃນກຳກຳຍາຄາແຮມຕາຍຢູ່ຕິກໆນະຄະເນາະ. ອັນນີ້ໄດ້ກໍຈັ່ງໄດ້ລາມໄລ່ດັ່ງຫຼາຍໆເມືອງນັ້ນຄະເນາະ. ປູກ້າງປູແກ່ເຂົາເປັນຈາກຊຶກມານໄດ້ກໍຈັ່ງໄດ້ເປັນຈຸ້ມ PDF ອຳນັ້ນຈຸ້ມອັນລຸກພື້ນຊຶກມານເລີຍຊິແລະ ມີລອງແຜນການຄາແຮມຕາຍກໍເປັນໄດ້ນະຄະ. ກ້ວຍກະບໍ່ມາບ່ອນວ່າຊຶກມານໃນຕັ້ງໃຈໃຫ້ຄົນເມືອງຈັ່ງຈຸ້ມຊຶກ PDF ເຂົາຊິແລະ ມາຄາແຮມຕາຍປູກ້າງປູແກ່ ແລະ ອັນນີ້ຂໍ້ອ້າງວ່າເປັນຈຸ້ມຊຶກ PDF ໃນກໍເປັນໄດ້ຢູ່ນະຄະ. ກ້ວຍກະອັນໃດໄດ້ກໍໃນສ່ວນໂຕຂ້າໄດ້ກໍເປັນໄດ້ເອຢູ່ນະຄະເນາະ. ຜູ້ມາວົນດ້ວຍໄດ້ກໍ ມັນກໍໄດ້ມີໃຜ ຈຸ້ມລາວນະຄະ ຍອມຂຳຈຸ້ນເອົາແຂ້ງກົ້ນໂຕເຈົ້າເກົ່າຕາຍເສຍແລະ ນັງຕັ້ງໃຈເຂົ້າໝາບນີ້ຕ່າງຈຸ້ມໃນນະຄະເນາະ ກໍຕຽມມີໃຜໃຄເຮັດເຊິ່ງນັ້ນນະຄະ. ລອກລາຍໃນມັນເປັນລອກລາຍ ໄວ້ວ່າເປັນລອກລາຍກຳດຶນສຸດໃນຄະແລະເນາະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງໝາກກຶດຄັ້ງ ພ້ອງປາງຕຶກແຕກເຕີຍາຄົນເມືອງທີ່ນ້ຳຜັກກາ ລູກຕາຍສອງເກາະນະຄະ. ຄົນວ່າໃນເອີງນ້ຳຜັກກາ ຈະເວງກົດຂາຍຕາສອງເກາະນະຄະເນາະ ກວ່າເກັບໄລ່ໝາກແມງເສຍແລະ ເອົາປອກມາທີ່ເຮືອນເສຍແລະ ມາແຕກໃສ່ລູກຕາຍເຖິງທີ່ວ່ານະຄະ. ໃນວັນທີ 2 ເດືອນທັນວາ 11 2025 ຍາມຫົວຄ່ຳໝອກ 5 ໂມງນະຄະ ຄົນເມືອງໃນພື້ນທີ່ສອງເກາະທີ່ປອກຫາທົ່ງນ້ຳຜັກກາ ເກັບໄລ່ມາເຄິ່ງໝາກແຊນ 60 ມາມາ ອັນໄປແຕກນັ້ນມາຢາດ້ວຍໝາກແຕກໂພ້ງໃສ່ລູກຕາຍເຖິງທີ່ສອງເກາະນະຄະ. ຄົນເມືອງໃນພື້ນທີ່ລາດວ່າ ເຂົາເຄີຍໄລ່ຢາມໃນໝາກນັ້ນເສຍແລະ ກວ່າເກັບມາຢາດ້ວຍຕາຍເຖິງທີ່ຄະ ທັງສອງເກາະເຂົາ. ຄົນອັນລູກຕາຍນັ້ນເປັນແຊນປານກາງທັງສອງເກາະເຍາະວ່ານະຄະ. ຄົນຊາຍສອງເກາະນັ້ນພ້ອມກວ່າເກັບໝາກ ເອົາໝາກອັນກຶດຄ້າງໄວ້ເມື່ອພ້ອງປາງຕຶກນັ້ນເສຍແລະ ພ້ອງມາຢານັ້ນແຕກໂປ່ງໃສ່ຮາວແຮງຂະ ບາດເຈັບຕີກໍໂຄແລະໜ້າເສຍແລະລູກຕາຍທັງສອງເກາະໃນຂະ. ເມື່ອຫາງປີ ປີກາຍປົນມາໃນກໍ ກົນບ້ານປາງຄາ ທົ່ງນ້ຳຜັກກາສອງເກາະໃນຂະເນາະ ເກັບໄດ້ມາເຄິ່ງໝາກແຊນ 60 ມາມາໃນຂະ ອັນກຶດຄ້າງໄວ້ເມື່ອພ້ອງປາງຕຶກ ພ້ອງເອົາມາຢາຕາເອົາອອກຢາມນັ້ນແຕກເຕີໃສ່ຕາຍເຖິງທີ່ທັງສອງເກາະວ່າໃນຂະ. ຍ້ອນເບິ່ງນັ້ນແລະ ຜູ້ລາວພາສຽມວ່າໃນຂະເນາະ ເພາະວ່າທົບຫັນເຄິ່ງໝາກກູແຊນແຊນ ອັນກຶດຄ້າງໄວ້ພ້ອງປາງຕຶກນັ້ນ ຢ່າເປກວ່າຢິບເຕີ ໃຫ້ປອງຂາວປັນຕີຜູ້ມີປຸນພອນໃນເອິງໃນວານໃນຂະ. ໝາກອັນກຶດຄ້າງໄວ້ພ້ອງປາງຕຶກນັ້ນ ອັນວ່າໃນໃກ້ແລະຫາມີຈອມພື້ນທີ່ປາງຕຶກເກົ່າ ທີ່ອັນຍາເຄື່ອງບິນມາຢື້ຊື່ນັ້ນວ່າໃນຂະ. ເມື່ອໜັງວານຫ້າມອອງຕຽນ ເມື່ອໜັງວານຫ້າມອອງຕີເກັບໝາກມືຈືນຢາມ ຕຽນ ຜຶກຈາມປຶດຢື້ໝາກເຄື່ອງກອງກາງ ຕຽນຈຸ້ມຢິບກອງກາງເຂົາຕົງໜຶ່ງກວ່າມາ ຕຽນຕະປາງ 29 ຊຶ່ງໃນກໍຈາງມີໝາກປອມ ໝາກໝໍຖາ ໝາກກອງຫຼົງ ອັນໃຈ້ເຍົາອຳແຕກເສຍແລະກຶດໄວ້ນັ້ນ ກວ່າເຕີຍາອິດໜຶ່ງກ້ວຍກໍແຕກງ່າຍນະ. ໝາກມືຈືນຢາມອັນມີເພເຈື່ອນລັດມາເຈື່ອນນັ້ນ ເຕມີສີຂອນ ສີມ່ວນ ສີຂຽວ ສີແຫຼງ ຂອນແນວເນາະ ເຈື່ອນໃນກ້ວຍອຳກາ ໝາກລູກໃນ ສີມັນ ປໍຫຼົນເສຍແລະຊ້ຳປໍຫໍ່ຢູ່ເຍົາ. ໝາກມືຈືນຢາມໃນ ໃນຂະເນາະ ຄຳໄວ້ໃຕ້ດິນ ເນີດິນໄວ້ ປີຍາວຄາວຫຶງ ຢູ່ເສຍຕາກໍຈາງເຕແຕກໄຫຼຢູ່ແລ ເພາະວ່າຮູ້ມັນເປັນໝາກມືຈືນຢາມຢູ່ແລ ຈຶ່ງຢ່າເປກວ່າຢູ່ຊ້ຳ ຢ່າເຕີ ຢ່າຕ່ອຍ ຢ່າຄ້າຍຕີ ຢ່າເອົາສັງຖືມໃສ່ ຢ່າເອົາເກີກວ່າອ້ອຍກວ່າມົກໄວ້ ຢ່າເອົານ້ຳກວ່າຫາດໃສ່ລ້າໆໃນຂະ. ອັນນີ້ກໍເປັນຂ່າວງາວ ແລະ ເປັນຂ່າວປັນພາງນັ້ນຂະເນາະ. ອັນນີ້ກໍເປັນຂ່າວຄົນເມືອງສອງເກາະໃນຂະ ຫັນໝາກເສຍແລະເກັບກວ່າມາຫຼິ້ນ ໃຄມາຢາວຢາມດັງເນີມັນໃນຂະເນາະ ກໍມັນໃຈມີມັນເສຍອິດໃນຂະ ເປັນໝາກຫຼວງລູກໜຶ່ງເສຍແລະ ເຮົາຂາດທີ່ມາຢາວຢາມໃນມັນ ມັນໃຈມີມັນໃນຂະເນາະ. ສືບສຽນແນວຂາຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຍ້ອນເບີຝົນກຶ້ງກ້າງຕົກແຮງ ແລະ ປ້ອຍໂຮງໄຟໝິນຕື່ນລູກ ຄົນຢຽບຫຍ້າກັນບາດເຈັບ 70 ປາຍໃນຂະ. ໃນວັນທີ 1 ເດືອນ 11 2025 ໃນຝົນກຶ້ງກ້າງຕົກທີ່ເວງຕົນຕີ ຈຶ່ງໄຕ້ປັດຈານໃນຂະ ຄົນນັບຫົວແສນເກາະໃນປາງປ້ອຍໂຮງໄຟໝິນ ອ່ອນກັນແລ່ນໄປຫາທີ່ຊໍ້ຝົນແນວເນາະ ລ້ວມຢຽບຫຍ້າກັນບາດເຈັບ ອຳຍອມ 70 ປາຍໃນຂະ. ປາງປ້ອຍຕະສອງຕາຍເດືອນ 12 ປ້ອຍໂຮງໄຟໝິນທີ່ເວງຕົນຕີ ແຕ່ຈັດເຮັດໃນວັນທີ 29 ເດືອນ 10 2025 ເຖິງມາໃນວັນທີ 1 ເດືອນ 11 2025 ໜ້າຟ້າຕາຝົນກໍຈື່ນປາງຢູ່ເສຍຕະ ຝົນກຶ້ງກ້າງຕົກຫາໃຫຍ່ແລະ ຄົນໃນປາງໂຮງໄຟໝິນແຕກຕື່ນແລ່ນປາຍຝົນຫາທີ່ຊໍ້ຝົນໃນຂະ. ຄົນກວ່າເຂົ້າປາງປ້ອຍເກາະໜຶ່ງລັດກວ່າທີ່ດ້ານສື່ຂ່າວຜູ້ທີ່ຫໍເຂົາວ່າ ຄົນໃນມັນກຶ້ນໜາອາລາເຫແລະ ເຜີຝົນກຶ້ງກ້າງຕົກກໍອ່ອນກັນປ້ອຍຕື່ນ ລ້ວມໆຢຽບໆກັນ ຮ້ອງໆໄຫ້ໆ ຫຼວນກໍຫາຍ ຄົນຫຼົງກໍຜັດກັນ ເມົາລົ້ມກໍມີ ເປັນລົມກໍມີ ອັນຕາຍໄດ້ກໍໄປໄລ່ຍິນໃນຂະ ອັນບາດເຈັບວ່າເປັນລົມວ່າໃນເສຍແລະ ເຖິງກວ່າໂຮງຢາໄດ້ກໍຍອມ 70 ເກາະວ່າໃນຂະ. ລອງໃນຈຸມປະລາຮິຕາ ອັນເປີດຈ່ອຍແຖມ ທີ່ປາງປ້ອຍລັດກວ່າທີ່ດ້ານສື່ຂ່າວ BBC ແຕ່ວ່າ ອັນບາດເຈັບອິດອອດເສຍແລະກວ່າມີທີ່ຫ້ອງຢາເຊຄັນ ຮິມຮອມຈື່ນັ້ນເຕມີຢູ່ມອກ 20 ເກາະຂະ ອັນບາດເຈັບແຮງເສຍແລະໄດ້ເອົາກວ່າໂຮງຢາຫຼົງເຈົ້າຈາມທຸນໃນເຕມີແປດເກາະຂະ ອັນເອົາກວ່າໂຮງຢາສຸນໂຕຊື່ໃນກໍມີແລະ ທັງໝົດຄົນບາດເຈັບມີຍອມ 80 ເກາະໃນຂະ. ທາງສື່ຂ່າວ BBC ສືບແຕ້ມຕາງໄວ້ແທງວ່າ ເມື່ອຄ່ຳວັນທີ 1 ເດືອນ 11 2025 ໃນຄົນມາເຂົ້າປ້ອຍອຳຍອມ 200,000 ເກາະ ໂຮງໄຟໝິນແຊນ ເຈງໜ້າປານ ຫາງແຮນມາຕາປ່ອຍສອງລູກ ລູກໜຶ່ງໄດ້ກໍຍາວຝົນຢ້ຳເສຍແລະກວາຍແປດຂະ ລູກໜຶ່ງໄດ້ກໍຕັນປ່ອຍຂຶ້ນຢູ່ ດີງາມຢູ່ຂະ ໄດ້ຮູ້ຊ້ອມໜັງໃນ. ຄົນເມືອງວຽງຕົນຕີກໍລັດກວ່າທີ່ດ້ານສື່ຂ່າວຜູ້ທີ່ຫໍເຂົາວ່າ ປີໃນຄົນມາເຂົ້າປ້ອຍນຳແຮງໄວ້ຂະ ຍ້ອນເປີປີກາຍແລະປີອ່ອນ ການເມືອງອຳດີແລະອຳມີຄົນມາເຂົ້າປ້ອຍວ່າໃນຂະ. ເຈຈືນຂ່າວຄອມມະຊິນຊຶກມານໄດ້ກໍແຕ້ມໄວ້ວ່າ ປີໃນໂຮງໄຟໝິນ ຫາງໂຕສັດອັນປ່ອຍກາງວັນ 258 ລູກ, ໂຮງໄຟໝິນອັນແນຕາງຫາງຫຼີໄຟອັນປ່ອຍກາງຄືນເຕມີ 43 ລູກ ແລະ ໂຮງໄຟໝິນແຊນໃຫຍ່ອັນມີໝອກໄຟຫາງດີສຸດ ອັນເຂົ້າປາງເຂດເຂງເຕມີຢູ່ 37 ລູກວ່າໃນຂະ. ເອົາ ຄັນນີ້ກໍເປັນຂ່າວງາວທີ່ວຽງຕົນຕີໃນຂະເນາະ ຍ້ອນເປີຝົນຕົກ ແລະ ປ່ອຍໂຮງໄຟໝິນຕື່ນລຸນະ ຄົນຢຽບຫຍ້າກັນ ໃຜໆກໍໄລ່ພາງເອົາຈອງ ເອົາໂມກາ ເອົາຜ້າຢາງມານັ້ນຂະເນາະ ຝົນຕົກກໍແລ່ນຫາທີ່ຊໍ້ຝົນກັນນະຂະ. ເອົາຄ່ະ ກຳເນີດສຸດທ້າຍກໍຍິນຊົມນັບຢ້ຳກົງໝູນເຖິງພີ່ນ້ອງຜູ້ກຳແຖມປັນແຮງເຂົາທັງເສັງຢູ່ຄ່ະ. ຍິນຊົມນັບຢ້ຳຍານຳເສ ຂ້າໃຈກໍລຽມາສົ່ງຄ່ະ.